ဒီကနေ့တာသနာတော်နေ့2560ခုကောဇာတကိ1362ခုတဘူရဲလာပြီကျော်12ရက်2019ခုနှစ်3လပိုင်း3ရက်နန္ဒခင်ခါကာလမှာရန်ကုန်တိုင်းဒေသကြီးလက်ကူမြို့ရှင်မန်တင်ကျေးဝါတစ္ဆာရွှေစီကျောင်းတိုက်တွင်မှာဆင်းရဲခြင်းမှာကြတဲ့ခொနည်းရတရားစခန်း ဒီချိန်မှာအိမ်မှာပေါ့ဟုတ်လားအဲ့တော့ယောဂီတို့ကိုဦးဇင်းတို့ဘလို့တရားဒေသနာမျိုးများပြောခြင်းလဲနှုတ်ဆက်တရားလေးဆိုတော့ကတော့ဒီမှာအမြဲတမ်းတရားအထုတ်နေတဲ့ဖွားဆရာကြီးတက်90ကျော် အရင်ပြန်ပါတရားများဟောရရင်ကောင်းမလို့လို့သူကမေးတာအဲ့တော့သူကပါပြောလို့ဆိုတော့ဖုံဖုံလက်မပင်မရအောင်အကောင်းဆုံးတရားအတူဆုံးတရားဟောလိုက်ပါတယ်အဲ့ဒါတော့အပ္ပမဒေနာတံပါဒေတာဖုံဖုံလက်မပင်မရအောင်အဲ့ဒါတော့ပါသေးတယ်နော်အဲ့တော့နာယီဝဲအတွင်းဆိုတာစကားပြောမယ်ဆိုရင် အများကြီးပြောလို့ရတယ်နော်အဲ့တော့ဘယ်ကနေစပြီးတော့ပြောရင်တော့ဆိုတော့အိမ်ပြန်ရမယ်ဆိုတဲ့စကားနဲ့ပတ်သက်ပြီးတော့တွေးမိတာတွေကိုပြောချင်ပါတယ်အချိန်တန်တော့လည်းပဲအိမ်ပြန်ရရတယ်ပေါ့အဲ့ဒီအိမ်ဆိုတဲ့စကားလုံးနဲ့ပတ်သက်ပြီးတော့မြတ်စွာဘုရားရဲ့ဒေသနာထဲမှာအများကြီးဟောထားတာတွေတွေ့ရတယ်ဓမ္မပဒထကရာထဲမှာတွေ့ရတာလေးတစ်ခုက ပမတ္ထသစ္စနာမစတ္တာရောအပယာတကခေဟိတတိတာပမတ္ထသစ္စနာမမေ့လျော့နေကြတဲ့ပုဂ္ဂိုလ်တွေအတွက်စတ္တာရောအပယာအပေလေးပုံတို့သည်တကခေဟာတတိတာတကဆိုတာမိမိပိုင်တာခေဟာဆိုတာအေးပေါ့တတိတာဆိုတာတူတယ် မင်းဒီတဲ့ပုံကိုယ်တွေအတွက်အပေလေးပုံဟာကိုယ်ပိုင်အိမ်ကြီးနဲ့တူတယ်လို့ပြောတာဘာလို့လဲအဲ့လိုမြတ်စွာဘုရားရဲ့အလိုတော်ကြသူပြောရတယ်လဲတဘာဝတော့အရင်ကြပါတယ်မိမိရောရောပေါ်ပေါ်ဆားဆားနေမယ်ဆိုလို့ရှိရင်ညာသောအဖြစ်မဟုတ်ပါဘူးလေတေချာပေါက်လောဘဒေါသမောဟကိလေသာတရားပဲဖြစ်လာတယ်တတိမပါညာမပါတဲ့အခါတိုင်းမှာ ဒါကမှမဟုတ်အင်းရဲ့စိတ်သေးကိုမောဟတဟာလွှမ်းမိုးထားတွေ့ကြုံနေရတဲ့အာယုန်တွေနဲ့ပတ်သက်ပြီးတော့ဒါတွေဟာဘာတွေလဲလို့အမှန်ကန်သိတဲ့သဘောမှဖြစ်ဘူးကျွတ်တဘဝမှာရှင်သန်နေထိုင်နေဆိုတာမြင်ရင်းနဲ့ကြားရင်းနဲ့အနံ့ရတာစားရင်တောင်းရင်တွေ့ရင်ထီရင်တွေ့ရင်ကြံရင်ချမ်းသာရင်ဆင်းရဲရင်နဲ့ပြောရရင်တဘာဝတရားတွေကိုတွေ့ကြုံရင်းနဲ့ဘဝမှာရှင်သန်နေကြတာဟုတ်တယ်မဟုတ်လား
ตะโกก็ปมาระไม่มีย่อๆปวสาตะณีมั้ยส่วนไอ้ฉิมมาไอ้ผิดนี่ล่ะดิกูอุจินโนไม่ติกูอเทนนี้เนี่ยเว้นณีล่ะบ่ผิดนี่ได้เตียก็อมันติปิ๊ดณีล่ะบ่ฮอดเอ้อโหลเทียนๆโหลเทียนปิ๊ดณีล่ะบ่โมหะโหลสรแล้วโหลสิโหลสิอุจินโนสิแท้มาเนาะจีนะเสียโหลเทียนเนี่ยอายุเนี่ยตุ้ยတော့โลภะเนี่ยเสร็จแล้วปิ๊ดมาจ๋า จีนัสเสียโหลเทียนเนี่ยอายุเนี่ยตุ้ยดอดาเนี่ยเสร็จปิ๊ดมาจ๋าดําเมนี่โหลสิโมหะโหอฉีคันปิ๊ดโหลโลภะเนี่ยดอดาฮะแล้วตะกะเลซีผิดนี่จ๋าดิถ้าอลนเตยามะทินชาได้ผิดเสียบ่เนาะเอ้อสิโหลโลภะดอดาโมหะเนี่ยเนาะอโจเบหังเลโหควยดันเลยเป็ดตุยะถาปิ๊ดาโลภะดอดาโมหะမျိုးจิตผิดเลยส่วนบลูเป็นป่องล่ะบ่อเปเลเป็นอเปเลบ่ส่วนเลยอเปเป็นป่องล่ะ โลภะဆိုတာကတော့စာလုံးမှုတိတဲ့သဘောနောက်ငတ်တဲ့သဘောဖြစ်တဲ့အတွက်ကြောင့်ငတ်နေရတဲ့စာလုံးမှုတိနေရတဲ့ပြိတ္တာဘဝမျိုးကိုဖန်တီးတယ်ပေါ့ဒေါသဆိုတာကတော့အလွန်ပူလောင်တဲ့အတွက်ကြောင့်အလွန်ပူလောင်တဲ့ငရဲဘဝကိုဖန်တီးတယ်ပေါ့မောဟဆိုတာကတော့ဘာမှမတိတဲ့အတွက်ကြောင့်ဘာမှမတိတဲ့လိစ္ဆာဘဝကိုဖန်တီးတယ်လို့ရေဝရာအဖြစ်လောဘဒေါသမောဟတို့ရဲ့ခွဲတန်းလေးကိုနားလည်ထားကြပြီ
ြင့်အကျိုးရလအဖြစ်ဖြင့်အပေလေးပုံကို
小呀要教阿罗哥路呀要得对象别问我要得对他叫妹妹要要婆婆杀了你家的婆婆的对阿别离婆婆姑白阿姨呢都得是个是个里现在也高了那比如我今天的阿姨说了那不得比如你的那个里就大了看到我跟他有把你的嘛对呀အိမ်နဲ့ပတ်သက်ပြီးတော့အဲ့ဒီမှာတော့နှစ်မျိုးတောင်ပြောထားတယ်။အမြဲနေရာအိမ်ရဲ့ယာယီအိမ်ရဲ့ဆိုအမြဲနေရာအိမ်ဆိုတာကိုကြာတော့သူကပါပြောတော့ဆိုတော့ဒီဖောက်ပြန်တက်တဲ့ရုပ်အစုဝေးကြီးဟာတိမှုဝိညာဉ်ရဲ့အမြဲနေရာအိမ်တဲ့အဲ့ဒီအမြဲနေရာအိမ်ကိုဖြည့်ဆည်းခြင်းတယ်ဆိုလို့ရှိရင်တိမှုဝိညာဉ်ဟာဒီရုပ်အစုရဲ့အပေါ်မှာတက်မဲ့မှုကင်းအောင်လုပ်ရမယ်ပေါ့ตัวไอ้นี่มาอุจินโนยกเยเวทนาเยตัญญาเยติงคาระเยไอ้4မျိုးကိုစိတ်ဝิญญဉ်เยအမြဲနေရာအိမ်လို့ဒီလိုပြောတယ်ญาကြီးအိမ်ဆိုတာကျတော့ဘာပြောလို့ဆိုတော့ तू อ่ะအာယုံ6ပါးကိုပြောတာတခါတလေဥစဉ်တို့ရဲ့စိတ်ကလေးကမြင်ရင်းနဲ့နေတာကြားရင်းနဲ့နေတာ तू ကတော့အမြဲကြီးမဟုတ်ဘူးလေမြင်နေတဲ့အချိန်မှာကြားနေတဲ့စိတ်မရှိဘူးပေါ့ဒါကြောင့်သူ့ကိုကြတော့ယာယီအိမ်လို့သုံးတယ်။ရုပ်ဝေဒနာတင်ညာသင်္ခါရကိုကြတော့အမြဲနေရာအိမ်လို့သုံးတယ်။ဒေသနာလေးတွေကိုနည်းနည်းလေးအရသာခံကြည့်ဖို့ပြောတာ။အဲ့ဒီမှာဦးဇင်းတို့ဒီခန္ဓာအိမ်ဆိုတာနဲ့ပတ်သက်ပြီးတော့အယံထင်ရှားတဲ့ဒေသနာတစ်ခုကယောဂီတို့အိမ်မှာဘုရားရှင်တို့တော်တွေကိုးကွယ်ပြီးဆိုလို့ရှိရင်ဘုန်းတော်ကြီးတွေကိုပြန့်ပြီးတော့အနေကစားတင်ညာတယ်ဆိုတာလုပ်တယ်။ဟုတ်လား။အဲ့ဒီအနေကစားတင်တယ်ဆိုတဲ့စကားလေးကဘယ်အနေဆင်းသက်လာတော့အနေကဇာတိတန်တာရာအစချီတဲ့ဂါထာကိုရွတ်ဖတ်ပူဇော်ကြလို့အနေကဇာတိဆိုတဲ့စကားလေးကိုအနေကစားလို့အလွယ်ပြောလိုက်တာအဲ့ဒါဂါထာနှစ်ပုဒ်ရှိတယ်အဲ့ဒါမြတ်စွာဘုရားရဲ့ဘုရားဖြစ်ပြီကလာကျူးရင်တော်မူတဲ့ဥဒ္ဒံပါဠိတော်နောက်တစ်ချိန်မှာရှင်အနန္ဒမထေရမြတ်ကမေးလျှောက်လို့အဲ့ဒီဥဒ္ဒံပါဠိတော်နှစ်ပုဒ်ကိုမြတ်စွာဘုရားပြန်ပြီးတော့ဟောပြလို့နော်ဦးဇင်းတို့လူလောကမှာအဲ့ဒါကနော်ရုပ်ဖတ်ပူဇော်နေကြတာနားလည်ခွင့်ရနေကြတာအဲ့ဒီဂါထာနှစ်ပုဒ်ဆိုလို့ရှိရင်အလွန်မအိုကောင်းတယ်လို့ပြောရအတိဘေကိုကောင်းကောင်းနားလည်ပြီးတော့ကြက်မှတ်ပြီးတော့ရုပ်ဖတ်ပူဇော်နိုင်မယ်ဆိုရင်အရင်ကောင်းမှာပဲအနေကဇာတိတန်တာရံတန်တာဝိတ္တအနိပိတံကဟကာရံကဝေတံတောဒုက္ခဇာတိပုဏ္ဏပုဏ္ဏတက္ကတက္ကတာကဟကာရကဒိဋ္ထောတိပုဏ္ဏခေဟနာကာယတိတပ္ပတေဖတုကဘကကဟကုတံဝိသင်္ခတံဝိသင်္ခာရကတံစိတ်တံတဏ္ဏံခယမစ္ဆကတက္ကတက္ကတာကွဲတိတိကျကျပြောရင်နှစ်ကာထာကွဲရှိတယ်ပေါ့နော်အဲ့ဒီနှစ်ကာထာကွဲရဲ့အဓိပ္ပာယ်လေးကိုဦးဇင်းယောဂီတို့ကိုရှင်းပြနော်ဒါအလွန်ကောင်းတဲ့တရားလို့ဥစဉ်စိတ်ထဲမှာခံစားရတယ်အနေကဇာတိတန်တာရံတန်တာဝိတ္တအနိပိတံကဟကာရံကဝေတံတောဒုက္ခဇာတိပုဏ္ဏပုဏ္ဏဒါကပထမဂါထာလေးဒါလေးကိုအရင်ရှင်းပြဒုက္ခဇာတိပုဏ္ဏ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 အဖန်ဖန်အထက်ထက်ဇာတိပရိသေနေရခြင်းသည်ဒုက္ခဆင်းရဲတယ်တဲ့ထက်ခထက်ခမွေးဖွားနေရခြင်းဟာဆင်းရဲတယ်တဲ့ဘုပြီးတော့ရိုးရှင်းတဲ့စကားလုံးနဲ့ပြောရရင်ထထထထဖြစ်နေရတာမကောင်းဘူးလို့ပြောတာလေချို့တော့အဲ့ဒီအမှန်တရားကိုနားမလည်ဘူးเนาะထထထထဖြစ်နေရတာကိုမကောင်းဘူးလို့မမြင်နိုင်သေးဘူးဒီနေရာမှာဇာတိဆိုတာကတပံမွေးဖွားခြင်းကိုအဓိကယူရတာပါတိုးတော့ဇာတိရဲ့အဓိပ္ပာယ်တွေကအများကြီးပဲအခုဦးဇင်းတို့တခုခုကြည့်လိုက်တယ်မြင်လိုက်တယ်ဒါမြင်မှုအတိတ်ကလေးမွေးဖွားလာတာကိုယ်ရင်းရဲ့အတန်ကိုကြားနေတယ်အစ်စ်အစ်စ်တွေပဲကြားမှုတွေဟာမွေးပွားနေတယ်တဘာဝတရားတွေဟာအချိန်တိုင်းအစ်စ်အစ်စ်ဖြစ်နေတယ်ဘဝကြီးတစ်ခုစတင်ပြီးတော့မွေးပွားလိုက်မှမွေးပွားတာလို့ဆိုလိုတာမဟုတ်ဘူးတဘာဝတရားတွေဟာအကြောင်းကျိုးဆက်ဆက်ပြီးတော့ထပ်ဖြစ်နေတယ်သူ့အရင်ဖြစ်ခဲ့တာချုပ်ပြောက်ပြီးတော့နောက်ထပ်အစ်စ်အစ်စ်ထပ်ဖြစ်နေတယ်အဲ့ဒါဖြစ်တိုင်းဖြစ်တိုင်းတရားကိုအဲ့ဒါကိုလေဇာတိလို့နားလည်ရဟုတ်လားပဂရိဦးဇင်းတို့ရိုးရိုးလူတယောက်မွေးဖွားလာတယ်ဆိုရင်ဦးမင်းကြီးရောက်ပြီးတော့သေသွားတယ်ဟုတ်လား
အဲ့လိုပဲဒီယုတ်တဲ့နန္တလေးတွေဟာလည်းပဲအခိုက်တန်တဲ့အခိုက်တန်တဲ့အတိတ်အတိတ်ဖြစ်ပေါ်ပြီးတော့မွေးဖွားလာရင်လည်းပြီးတော့သူဟာလည်းပဲအလွန်မြန်ဆန်တဲ့နှုံးထားနဲ့နော်ဥပ္ပါတိပင်ကြောက်တယ်နော်ဥပ္ပါဆိုတာဖြစ်တာတိဆိုတာခဏလေးတီနေတာဒါပြီးတော့ဗင်ပျက်စီးသွားတယ်သူလည်းပဲဇာတိဇရာမရဏသဘောနဲ့သွားလာပဲဟုတ်လားအဲ့တော့ဒုက္ခဇာတိပုဏ္ဏပုဏ္ဏအဖမ္မာထထဖြစ်နေ
अनेका जाति तंदारं तंदावेदं अनेपिदं कहा कारा कवेदं दो दोखा जाति पुना पुना धनावसुं बाराले उबाराप्यं ठठ ठठ ठप्पी नियारा सिंहे बुआरी ठठ ठप्पी नियारा सिंहे ऐरा जाऊं मलूरे तदमा ठुजा कहा कारा ठीकना एंगो ती साउंडे पोगो कवेदं दो मा अम्येदं लाईशारे प्यालों आ तू गुदू जोड़ा हो ना म्यासवा प्याल ถ้าก็ถ้าก็ปริปรินิยาจินหาซินเยเดถ้าจังมุโลดีขณะเองกูปะจุวะเมียนลงนี่ตะเลยเล็ดเตเตยะขันบ้าจังดีขณะเองหาถัดๆผิดเนี่ยตะเลขณะเองกูตีสอดเดปกโกอ่าตินซาเปาะล่ะเนาะตัวอเมยนั้นไล่ชาดิเดบ้าจังผิดตะเลสุดาวสุซันชาพุ่ยเดอะโลชาพุ่ยแกเปิ่มเมนโดอันนิพิตันตูไม่ตุ่ยเอาไม่เมียนเอาตูไม่ตีหน่ายเตวเดอะดิไม่ตุ่ยเดเมียไม่ตีเดเมียไม่เมียเนเมียกะละปะโล อเนกสาติตันตาราบโลมะเยตั่วโลเมียละอ๋อเมียปะลาเลยตันเตยดีตะขวนมาอนิพิตันเนาะตันดาวิตันตัวอเมยแท้จินเลยเจ็ดซาแก่ยะดีกาถาเลยะโหลยิงอดิเวเลยโหเปลี่ยนฉုံเปาะเปาะเนาะถ้ากะถ้ากะมวยบัวเนี่ยจินหาซินเยดิถ้าจังมุโลบ้าจังดีอภิจี้หาผิดเนี่ยตะเลโล เจ้าเมียเตียะโหตูไล่ไปแล้วชาจีเดอะดาโกตินซาเปาะเดดีคันนาเองสอดเดลูกโตไล่ชาเดไล่ชาไปเมลูตูไม่ตุ่ยแกยาวมันเมียนแกยาเตโหเอริไม่ตุ่ยไม่เมียนเนี่ยกะละปะลงสุโลดากะดีทุกข์บ้าจังผิดตะเลสุเดอะจ้องเตียะโหไล่ชาดาไม่ติดเตะเนี่ยกะละปะลงโตหาเจ้งบ้านเมียสว่าปริตรีณีจีนสุเดดีอเนกสาติตันตาราเนาะถ้ากะถ้ากะผิดเนียเดสุเดเนาะไม่ยีไม่ตั่วไหนเนี่ยดีผิดชินเตียะริหาตูหาผิดเนียเดบ้ามานามเลยจะไม่ชีวุเนาะ ถ้าทับผิดเนียอยู่ไม่จ่ายหรอกบ้าจังด่าอีผิดนี่ตะเลหรอกอาจารย์เตียาก็ไม่ตุ่ยหรอกไม่ตุ่ยเนี่ยกะละปะลงเลยด่าอีอ่ะถ้าทับพี่รอผิดนี่แหละอเกยฤดาบ้าจังดีทุกข์อ่ะผิดนี่ตะเลสุดะอาจารย์เตียาก็ด่าตุ่ยเหมือนกันมั้ยสวยเอริอาจารย์เตียาก็เปตะปีดาผิดตัวได้ด้วยจังอาจารย์เตียาก็เปตะไล่เนี่ยอโจเตียาเลยยัดไส้ตัวมั้ยถ้าก็น้อมมาน้อมเสร็จเปียวมั้ยกาถาเลอดิเวก็น้าเลยพวกสกาเลก็เสร็จๆไปไล่ดอกหุล่
kawitan anipitan gahakara kawitan do dukha jati puna puna thaka thaka mwe pwa niya chin ha sin ye de da jaw ma lo da wo ma chai lo da ba jaw phit niya de le so de a chang de ya ko tu lai sha ji de da wo ma lo tin sa pyo lo khana ein go ti saut de lwe go tu sha phwe de ma twi de mya kalap ba lo di a phit a pyet taba yi ha thaka thaka be phit ni de de ma yi ma twet nai aw tu chin le che sa ga ya de da a dait go byan ji lai da ba ဘာကြောင့်ဒီဒုက္ခဖြစ်နေတယ်လဲဆိုတော့အကြောင်းတရားကိုမမြင်ခဲ့လို့ပဲเนาะမရေမတွက်နိုင်အောင်တန်တရားထဲမှာဖြစ်ခဲ့ရတယ်ကျင်လေချက်စားခဲ့ရတယ်ဒါပထမဂါထာเนาะနောက်ဒုတိယဂါထာဆက်ပြောเนาะကဟကာရကဒိဋ္ထောတိပုဏ္ဏခေဟာနကဟတိတဗ္ဗတေဖာတုကဘက်ကကဟကုတံဝိသင်ခတံဝိသင်ခါရကတံစိတံတဏ္ဏာခယမစ္ဆကကဟကာရကဒိဋ္ထောတိကဟကာရကလေဒီခန္ဓာအိတ်တိဆောက်တဲ့ပုဂ္ဂိုလ်ကိုဒိဋ္ဌောတိမြင်သူသည်အတိဖြစ်ပြီတဲ့ဟောအဲ့ဒါကဘုရားဖြစ်ပြီဆိုတဲ့အနေထားကိုပြောတာဒီခန္ဓာအိတ်တိဆောက်တဲ့လူတိဆောက်တဲ့ပုဂ္ဂိုလ်ငါအခုမြင်သွားပြီတိသွားပြီတဲ့ဆိုလိုတာကဒီဒုက္ခဘာကြောင့်ဖြစ်တယ်လဲဆိုတဲ့အကြောင်းတရားကိုသူရှာဖွေလိုက်တာတိသွားပြီမြင်သွားပြီတဲ့ကဟကာရကဒိဋ္ဌောတိပုဏ္ဏဂေဟနာကဟတိတဲ့ဒါကြောင့်မို့လို့နော်ပုဏ္ဏဂေဟနာကဟတိတဲ့အဲ့ဒီဒီခန္ဓာအိမ်ကိုတိဆောက်တဲ့ပုဂ္ဂိုလ်ဟာပုဏ္ဏတပံဂေဟံအိမ်ကိုနဂဟတိသူမဆောက်နိုင်တော့ဘူးတဲ့ဒုက္ခဘာကြောင့်ဖြစ်လဲဆိုတဲ့အကြောင်းတရားကိုမြင်လိုက်တဲ့အတွေ့အကြုံအဲ့ဒီအကြောင်းတရားကိုပယ်ပြီးသားဖြစ်သွားတဲ့အတွေ့အကြုံအကြောင်းတရားကင်းသွားတဲ့အတွေ့အကြုံအဲ့ဒီအကြောင်းတရားကြီးကနောက်ထပ်ဒုက္ခကိုဖန်တီးနိုင်စွာမရှိတော့ဘူးအဲ့ဒါကိုပြောတာနော်ဒါတင်စားချက်ကလေးတွေနဲ့ပြောတာပါနော်ကဟကာရကဒိဋ္ဌောတိပုဏ္ဏဂေဟံနဂဟတိ
ลูกเดียวก็เจอตัวลูกมีเจ้าหน้าที่ขณะอินสาวเดลูกตุ้ดตีตัวไปถ้าจะไม่ที่ขณะอินก็เสียบีเราไม่สาวไหนดอกกูที่ขณะอินก็จะสาวเดียวสุดแล้วลบบ้างก็สาวนี่ละทุกข์เจียจีเนี่ยเลดเดียกันที่ก็จังเดียกันลบบ้างไปเอาละลบบ้างก็เนบีเราเจียอีเนาะอายุงก็ไม่โมเดลลบบ้างสีเดียบัวก็ไม่โมเดลลบบ้างสีเดียจำยังพี่เอาละ ไอ้ที่ลบบัตรฮะขณะกูที่สาวเด็ดดูเว้ยแล้วตัวมีอะไรเด็กขจาตัวเสบีเราที่ขณะเองก็ไม่สาวไหนเนาะกูรู้เปล่าก้าวกระดกเดียวที่ปุ่นอาเกียนน่ากันดีตบบัตรที่ผาดูกับเบก้าก้าวกูเดินวิ่งเข็นเดินตบบัตรที่ผาดูกับเบก้าที่เต็นอีเลยแต่เต็นอีสุดาตัวอะไรมาขณะเองกูที่สาวเด็ดโอ้โหขอเรื่องทั้งหมดมีเนี่ยเปล่าเนาะ เดี๋ยวจะเอาเรื่องสกุลนี้มาไว้เอาละตบบัตรที่ผาดูกับเบก้าเต็นเย่เนาะขณะเอี้ยเนาะที่สาวด่าเด็ดที่เช่นยันเนรีถ้ากี่เดือนได้รู้เปล่าละเอ้าได้รู้เบก้าตัวชูเชฟบีบีเด้อเนาะก้าวกระดกเดียวที่ปุ่นอาเกียนน่ากันดีตบบัตรที่ผาดูกับเบก้าเต็นเย่ล้มลงตัวกี่เดือนเช่นยันเนรีว่าอากงพิเศษสิไลบีเด้อเนาะเอี้ยมโมโหช่วยอุจิโน ไปบ้านเล็กทุกใบยกบัตรเดินไปเลยเชียงไทยนี่เดียร์ไทยนี่ว่ามาเนี่ยอะไรนี่เดินไปเลยเส้นเส้นผมเต็มไปหมดเลยเต็มไปหมดเนาะไอ้ที่อุจิโนทุกใบยกบัตรผมมาเดินทางเลยไทยนี่มีอะไรอะไรไม่ใช่เว้ยเนี่ยมูรุยามละไม่เอาเนาะไอ้มาอันมูไม่ใช่ผู้ชายที่ยังพิเศษอะไรเลยแต่ไอ้ที่เช่นยันเนี่ยเรื่องว่าบ้าขอร้องสุดแล้วกี่เดือนได้เรื่องยี่เว็บปีละปีละแต่บัตรที่ผาดูกับเบก้าเดือนเดือนอี พอดูกะกิริดาที่อยู่ดอกเช่นยันเรียกว่าเบก้ามาพิเศษสิบีอากงลงชูพิเศษไปเลยกะฮะการกะดีทอดีปุ่นอาเกียนน่ากะดีตบบัดดีพอดูกะเบก้ากะฮะกูดังวิ่งเข็ดดังกะฮะกูดังเนี่ยแล้วเอี้ยข้าวเนี่ยดูเลยอวิชาที่เอาเลยวิ่งเข็ดดังอากงพิเศษสิบีเลยพิชชาบีเลยไปเด็กก็กิริดาอโมมาสิว่าเด็กก็จะเอาตรงนั้นลงมาอวิชาเด็กก็จะ กิริดาที่อะไรเดี๋ยวมาอวิชาบุพเชสีเบียนเจ้าเนี่ยกิริดาเรียกกงเจสีตัวเราไม่ดีมุกไม่ใช่เนี่ยเจ้าเนี่ยกิริดาพิลุไม่เอาเอ็ดลูเล่อุจินวัจเจียมจิมันน่าเลยแต่จังตีบุกไปจะเลือกอุจินโนอาศัยผลดูเลยดีเนี่ยไม่ดีรูปเชิดอามาอยู่เนี่ยอากงลงเชียงตัวเบกิริดามีมุสุไม่ดีมุกไปชี้คันบีรูปเชิดอ่ะลูจินเอสุยเนี่ยลูจินเสียลูเทนลูไม่จินเอฟุสุยเนี่ยไม่จินเอฟุไม่จินเอสียลูเทนลู มันเด็ดเด็ดเลยส่วนใหญ่มันเด็ดเสียลูกเทนเลยลูกมาเรียกว่าชีคันบีโร่มาเรียกเสบีโร่พี่นี่ละเอาละแต่จังขณะเองก็พิเศษไม่เจียนลูกเสียขณะเองอโมยิ่งพิเศษไม่เนาะไอ้ที่อโมมาเลยแบบจู่ๆที่กาจันเราสาเรียดเราอัดทอลลูต้องทานเลยอุจิโนนาเลยเรื่องข้องลูกเปล่าเลยเอาละไอ้เราเปล่าเนาะก้าวการกัดดีทอดีปุ่นอาเกียนน่ากันดีตบบัดดีพัดดูกับเบก้าก้าวกูดังวิ่งเข็ดดังที่ยาวไปเอาละ กะฮะการกัดดีทอดีขณะอินสาวเดลูงาจุยบีถ้าจะมุลูปุ่นอาเกียนน่ากันดีนอตขาดเนี่ยทับบีโรดีขณะอินก็สาวในน้ำมันหัวดอกนะตบบัดดีพัดดูกับเบก้าเต็งยังเช่นยันเรื่อยลูกสุดเลยกิริดาเดียร์เดียวงาพิเศษบีบีกะฮะกูเดินวิ่งเข็ดดันนะอัดทอลลูสุดเลยอวิชาเดียร์หัวเลยงากงลงผิวชาลายบีเดียวิ่งมาเสียบโยโรกะฮะกูเดินวิ่งเข็ดดันวิ่งเข็ดดันกระดานสีดันวิ่งเข็ดดันสุด เนาะพี่เบียนบุเจ้าเดียกเกนเนี่ยแต่บ่ในบางคนเจ้าละวิ่งเดินขาระกระดานสีดำงายเสียฮะเนาะในบางสุดเลยเที่ยวยาวตัวบีเดียตีตัวบีเดียวิ่งเดินขาระกระดานสีดำดันนั้นขยันไม่เสียก็เนาะลูกชายสุดเลยขณะนี้ก็สาวนี่เดียที่เจ้าเดียจะน่าเลยเว้ยกงลงกงขันตัวบีเดียทางนี้กงจูเลยบ่เนาะ ไงเสียฮะในบางคนยาวตัวบีลูกชายน่าสุดเลยดูใครเจ้าเดียร์เดียร์เลยกงลงกงขันตัวบีแต่นานๆขยันไม่เสียก็แต่นานๆกงลงกงตัวบีทำยังสวาบยาก็ตู้เย็นเนาะจีมาจงโตเอาเมียมือด้วยวันเมียวลูดาอุรังจูราเว้ยกงลงเปลี่ยนไปแล้วจงกงต้องทำเมื่อสุลุ่ยเสียล้มมาเนาะอันนี้ตาลาชีเลยเจ้าอย่าดิเนเน่ดิเล่าเนี่ยล้มเจ็บยันเนี่ย อันนี้ท่าเดียวชูบีโร่เจ้าไรเดือดเลยสีเดียวเอาละแต่จำยังบีโร่น่าท้องจีมเอาละอันนี้ก็จะดีตันตาเรนตันดาวิดันอันนี้บีดังก็หากาดกวีดันดอกดอกข้าจะดีปุ่นอ่ะปุ่นอ่ะดอกข้าจะดีปุ่นอ่ะปุ่นอ่ะทัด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 มวยพวนเดียจิมเชื่อบอกเดียจิมฮะเสียเลย
ဒါကြောင့်မလို့ဒါဘာကြောင့်ဖြစ်လဲဆိုတာကိုသူလိုက်ပြီးတော့အကြောင်းတရားကိုရှာကြည့်တယ်ကာကာကရကိုဝေတံတော့ဒီခဏအင်းကိုဘယ်သူစောက်လဲရှာကြည့်တယ်မတွေ့သေးသမျှကာလပတ်လို့အနေကစားတိတန်တာတန်တာဝိတံသူမရှိမတွေ့နိုင်လောက်အောင်ဖြစ်ချင်းတရားတွေဒုက္ခတရားတွေကိုရှင်းဆိုင်ခဲ့ရတယ်ဖြတ်တန်းခဲ့ရတယ်ဒါပထမကာလနော်ကာကာတကဒိဋ္ဌောတိပုဏ္ဏဂေဟနာဂါတိအခုဒီခဏအင်းကိုဒီစောက်တဲ့နော်
ဒုက္ခအဆောက်အဦဒီဆောင်နိုင်တော့မှာမဟုတ်တော့ဘူးသဗ္ဗတိဖာတုကဘက်ကသင်ရဲ့နောက်ကိလေသာဆိုတဲ့အချင်းရင်းတွေကိုငါဖြူဖြက်ပြီးပြီနောက်ဝိသင်္ခါရဟင်ခဟကုတံဝိသင်္ခါရအဝိဇ္ဇာတိဟုတော့အိမ်ရဲ့ခေါင်အထုတ်ကိုလည်းပဲငါဖြူချပလိုက်ပြီဟုတ်လားပြီးတော့ဘာပြောတော့ဝိသင်္ခါရကတံစိတ်တံငါရဲ့စိတ်ဟာပြုပြင်မှုကင်းရနိဗ္ဗာန်ကိုရောက်ပြီတဏ္ဏံခယမစ္စကာ ဒုက္ခရဲ့အကြောင်းတရားဖြစ်တဲ့အလိုဆန္ဒဆိုတဲ့တဏ္ဍာအကုန်လုံးကုန်ခံသွားပြီဘယ်လောက်ကောင်းနော်အဲ့တော့အဲ့ဒီဒေသနာကိုဦးဇင်းတို့ကြည့်မယ်ဆိုလို့ရှိရင်ခန္ဓာတိုင်းခန္ဓာတိုင်းဟာဘာလို့ပြောတော့အိမ်မဲလို့နားလည်ရမှာဟုတ်တယ်မို့လားအိမ်မဲနော်အချိန်တိုင်းရဲ့အိမ်များမယ်ဆိုတော့ဒီကကကိုကနေရာတိတိမှာစောက်ထားတဲ့နေရာလေးတွေကိုပဲအိမ်လို့ထင်လို့မပြည့်စုံဘူးဟုတ်လား တကယ်တမ်းကအဲ့ဒါကဒီခန္ဓာကိုယ်ကြီးเนาะညအိတ်ဆက်ရုံတော့ပါပဲတချို့လည်းပဲနေ့တိုင်းကျတော့ရှောက်သွားပြီးတော့လှုပ်ရှားဖွေနေရအိမ်ကဆောက်အောင်ဆောက်တာတချို့ကောင်းကောင်းတော့မနေရပါဘူးဟုတ်လားအဲ့ဒါကပါလေဒီခန္ဓာကိုယ်ကြီးနေမဲ့အနေထားပေါ့ပို့ပြီးတော့လေးလေးနက်နက်ပြောရရင်စိတ်နေတဲ့အိမ်ကဘာလဲလို့မေ့ရုပ်ဝေဒနာတင်ညာသင်္ခါရအဲ့ဒါစိတ်ရဲ့အမြင်နေရာအိမ်ပဲစိတ်ကတခါလေး
အဖြစ်ကိုအပြောဝဲနဲ့မေးကြည့်တာသောတော့ပြောခဲ့တာသတိထားမိမယ်ထင်တယ်နော်ရှုပ်ဝေဒနာတင်ကြတင်ခါရဆိုတဲ့နော်ဝိညာဉ်ကလွဲလို့ကျန်တဲ့ခန္ဓာ၄ပါးဟာတိစိတ်ဝိညာဉ်ရဲ့အမြင်တွေဟာအေးပဲနော်အာယုံ၆ပါးကတော့ရှားကြီးအေးပဲဟုတ်လားအဲ့တော့ဦးဇင်းတို့ကအမြင်တွေကအိမ်မှာနေတယ်ရာကြီးအိမ်ကိုလည်းအလဲတော့တယ်ဘယ်လိုနဲ့နေတာပေါ့ဒါကတော့ဓမ္မတဘာဝတသက်အရာပြောကြည့်တဲ
ဘဝရင်းဘဝရင်းဟာဘာတွေဖြစ်အောင်အိမ်နေပဲနော်တီဆောက်လိုက်ပြောပြသွားလိုက်တီဆောက်လိုက်ပြောပြသွားလိုက်ဒီလိုပဲအဲ့တော့ဦးဇင်းတို့အိမ်ပြန်ခရီးမှာနော်မှတ်သားတဲ့နဲ့အိမ်ကတော့ဘယ်အိမ်လဲလို့မေးမေးနေတယ်လူတွေအတွက်အပေလေးပုံဟာအမြဲအိမ်ပဲဆိုတာဟောအဲ့ဒီဥစ္စာကဟိုးတော့မှတ်သားစရာကောင်းတယ်နော်အိမ်ကတော့အမျိုးမျိုးပဲဂျမားလည်းအိမ်ပဲနတ်လည်းအိမ်ပဲလူလည်းအိမ်ပဲအပေလေ
ไอ้เนี่ยนี่ไหนเนี่ยไอ้เนี่ยนี่ไหนเนี่ยหลูชื่อเนาะตะชู่แล้วเว้ยโมลงเลลงเลลงเนี่ยตะแกก็ซุบๆเปียๆเนาะอเส้นนั้นนี่ๆเนี่ยณีจาได้หลูดิแลชื่อเลยตัตวะเนี่ยไอ้อเส้นๆณีจาได้เนี่ยมาเนาะอี้ด้วยจริงไอ้เนี่ยตู่ดล่ะไม่ตู่เนาะตะชู่ไอ้เนี่ยซะยังโกลงจုံมูยอจีอ่ะเมียล่ะยออกงลงตาตานานาเนี่ยกองๆมอมๆปี้ๆสงๆณีจาได้ ตะชู่จะเลยยังสินิยะชุจงเงงๆเนี่ยณีจาได้อ๋อถ้าก็ปริกิปริกิเองก็ပြောล่ะเนาะไอ้ตัวโหลเว้ยแล้วลุขันธ์ลุเองนักขันธ์ณัฐเองจมขันธ์จมเองส่วนล่ะตลอดก้าวเนี่ยลุပြောโหลยะอเปเล่บ่มาရှိနေကြတယ်ตระวาတို့ရဲ့ခန္ဓာအိမ်เนี่ยနှိုင်းစာရင်သာပြောတာเนาะအကုန်လုံးကိုခြုံငုံသုံးသက်မယ်ဆိုရင်တော့အကောင်းကတော့မပါဘူးပဲเนาะအကုန်လုံးခြုံငုံသုံးသက်ကြည့်မယ်ဆိုရင်ဘာပဲဖြစ်တွေ့မှာတော့ဒုက္ခပဲ
ตัวเนี่ยเอาดอกอุจินโนตะเกดังก็တော့เบ้ไอ้มาบ่กาวหมูไอ้นี่อารมณ์ปิ้วเป็ดตัวไปတော့เนาะลุ่มหยอกหมู่ยะล่ะอะกาวซုံးเบ้ชื่อแต่อเมียนမျိုးย่องอ๋อชูซาไปเอ้อล่ะเลยเว้ยอุจินโนเนาะลุ่มหยอกฉินเนี่ยสิဖြစ်ဖို့ဆိုတာကเนาะดีไอ้มากาวหมูဆိုတာก็เว้ยญานก็เมียนมาลุ่มหยอกโหลสิဖြစ်มาบ่เนาะไอ้เนี่ยมากาวเนี่ยเฉ็ดก็ไม่เมียนนี่เนี่ยกะละบ่เนาะไอ้งาลุ่มหยอกโหลสิဖြစ်ဖို့ဆ
ဘာကြောင့်ဖြစ်တယ်ဆိုတဲ့အကြောင်းတရားကိုရှာပြီးတော့ခန္ဓာအင်းကိုလုံးဝနှီးကုန်းချုပ်တော့ခန္ဓာအင်းကနေလွတ်မြောက်အောင်ကြိုးစားတဲ့နေလို့ပြောခဲ့ပြီမလို့ဦးဇင်းတို့တရားခန္ဓာအင်းရဲ့အဖြစ်ကိုမမြင်냐ဘူးဆိုလို့ရှိရင်ခန္ဓာအင်းကနေလွတ်မြောက်အောင်ကြိုးစားဖို့နေနေတာလားလွတ်မြောက်လို့စိတ်ရှိဖို့တောင်းမလွယ်ဘူးဟုတ်တယ်မဟုတ်လား
အဲ့လိုဆိုလို့ရှိရင်ခန္ဓာအိမ်ကနေလွတ်မြောက်ခြင်းနဲ့ဆိုရင်အကြောင်းတရားကိုဦးဇင်းတို့ပေးတတ်နိုင်မှုလို့လေအကြောင်းတရားကပါတော့လောဘနော်လောဘအကြောင်းတရားအဲ့လောဘကတော့လုံးတဲ့တွေပုံလုံးမှာဖြစ်ပေါ်နေတဲ့ခန္ဓာအိမ်တိုင်းရဲ့အကြောင်းတရားအဲ့ဒါပေါ်မှာတိတ္တထပ်ပြီးတော့အကြောင်းတရားလေးတွေခွဲလိုက်ဦးမယ်ဆိုရင်အပေပုံကြတော့ဘယ်လိုတော့နော်လောဘဒေါသမောဟတွေနဲ့တွားတာပေါ့အဲ့ကျ
ကောင်းမြတ်တဲ့အိမ်တွေကိုတည်ဆောက်နိုင်တယ်နောက်ဆုံးနိဗ္ဗာန်ချမ်းသာကိုမျက်မှောက်ပြုတဲ့အိမ်ကနေလွတ်မြောက်ဖို့ဆိုတာလည်းပဲဒီအပမာဒကိုပဲအကူရမှာပေါ့ဟုတ်လားဒါကတော့အချိန်တည်းရင်အိမ်ပြန်ရမယ်ဆိုတဲ့စကားနဲ့ပတ်သက်ပြီးတော့နောက်အိမ်ဆိုတာလေးနဲ့ပတ်သက်ပြီးတော့ယောဂီအုံမဲဆိုတာပြောလိုက်တယ်နိုင်ဝဲကြော်သွားတယ်နော်အဲ့ဒါဦးဇင်းတို့ပြည်သက်ပေါင်းတို့ကောင်းတို
ตะเมียติงคาละอย่ายีนี่แหละเองก็อายุชอบบาถ้าปกติอาจารย์ยาลีนี่เฉ็ดเล็กลีนี่เปลี่ยนไปแล้วอันนี้ชุบยาล่ะหุล่ะเอ๊ะถ้าว่าอุจินโนลีนี่แหละอันนี้แหละจี้ล่ะบ่เนาะอุดันปาลีတော့อุดันสกาอย่าจี้มั้ยส่วนเนาะบัวไร้บัวไร้ขันธ์ไร้ขันธ์ไร้หาปาลีတော့ไอ้นี่แหละไอ้เองก็บ่สุดที่สอดเลยโหลเมลောบะตีสอดติหุล่ะลောบะตีสอดติเนาะไอ้เปญญะมั้ยยกอยู่ด้วยด้วย โอ้ပြီးတော့တိကျကောင်းတာမမေ့တဲ့အိမ်ကပါတော့မေ့နေတဲ့ပုဂ္ဂိုလ်အတွက်အပေလေးပုံကအမြင်နေရာအိမ်ဟုတ်လားအိမ်ရဲ့အတိတ်ပဲလေးကြီးကွဲပြားပါပုံလေးတွေကိုပြောပြနော်ဒါကြောင့်ပေးတဲ့ပေါင်းတော်ကောင်းတို့ဒီမမေ့မလျော့မှုအပ္ပမာဒတရားလက်ကင်ထားပြီးတော့မေ့လျော့သူတို့ရဲ့အမြင်နေရာအိမ်ကိုနောက်တစ်ချိန်မှရောက်မသွားအောင်စူးစမ်းအထောက်နိုင်ကြတဲ့နောက်ဆုံးခန္ဓာအိမ်မှန်သမျှကိုတိဆောက်တဲ
ไกลอะโลสุดองอเหมยไปแล้วส่งตัดจักรเนาะอะโลมิมิรุคนเนี่ยดันเนี่ยจุบะอัธุขะจะได้เนาะดานะตีละตะวาริปัญญากุโลกามุอสุสุสิบาได้ไอ้นี่กุโลกามุรุที่แม่ญญ์ปุญญ์ญัณฑิบังโกอะเลียนญ์ทุ่งฉ่องญ่หมอกปุ่นัยอาจีได้อาจารย์อะทาวบันဖြစ်ပါစေလို့ ไอ้ฉันยังตาตาชิจาบาสิโลสีนามิตรตาชิทาไปแล้วอัญญาตะเมียไปไว้จาเป็นอะโลญีญาญาไล่ไปแล้วสวดยาเนาะอศีพยาอศีพยาพระธุดโตติพระธุดโตติคนเนี่ยต่ายไหนคนเนี่ยต่ายไหนจุบันอัธุขะจะยะโตจุบันอัธุขะจะยะโตทานะตีละทานะตีละสมาธิปัญญา กุโดกามุกุโดกามุอสิสุโดติอสิสุโดติเมญญ์ปุญญ์เมญญ์ปุญญ์ญัณฑิบังโกญัณฑิบังโกญัมหมอกจุยังญัมหมอกจุยังอากังโตอากังโตอัฏฐัพพะอัฏฐัพพะชิบาสีตะดีชิบาสีตะดีอีกามุกอีกามุกอีกุโดโตอีกุโดโตอีอภุภากะโกอภุภากะโกอัตถะฉินชา ชีมิชีพิปงโตชีมิชีพิปงโตโกบวามีบะโกบวามีบะสิมโยตาจินโตอาสิมโยตาจินโตอาสาทาหิอาสาทาหิองค์เสด็จพงองค์เสด็จพงสิริกงโตสิริกงโตตัตวะอนันตารุอาตัตวะอนันตารุอาอญีอญะอญีอญะเอวิมะบะอีเอวิมะบะอีอญะยาจะหิอญะยาจะหิโกสิ่งเนพยา จำมาชันตาจาติชันตาจาติชิจาปาสิโตชิจาปาสิโตกุโตอัญญาอัญญาอัญญาจุราโมจาอารมณ์อา
Jamma chana jabasi.